ଓ ହେଲୋ ପାର୍ଟି ବାଲେ, ଆଜି ଆମେ ଆନିଛୁଁ ଜିମ୍ କେରିର ବେଷ୍ଟ କମେଡି ଦୁଇଟା ଫିଲ୍ମ, ଯେନ୍ଟା କି ହିନ୍ଦୀରେ ବି ରିମେକ୍ କରାହେଇଛେ। ଆଉ ଯେନ୍ ମାନେ ରିମେକ୍ କରିଛନ୍ ସଲମାନ ଖାନ ଆରୁ ଗୋବିନ୍ଦା। ମୋହିତ, ଇଣ୍ଟ୍ରୋ ଲଗା ରେ। ଲଗଉଛେଁ ଆଜ୍ଞା। ନମ୍ବର 1 ଥି ବ୍ରୁସ୍ ଅଲମାଇଟି, 2003ରେ ରିଲିଜ୍ ହେଇଥିଲା। ମୁଇଁ ଜନ୍ମ ବି ନେଇ ହେଇଥି। ସେମ୍ ଟୁ ରେ ଭାଇ। ଏଥିରେ ଲିଡ୍ ରୋଲ୍ କରିଛନ୍ ଜିମ୍ କେରି ଆଣ୍ଡ ଜେନିଫର ଆର୍ ମୋର୍ଗାନ ଏଫ୍। ଫିଲ୍ମର ଷ୍ଟୋରି ଯେ ହିରୋ ଗୁଟେ ନ୍ୟୁଜ୍ ରିପୋର୍ଟର ଥିସି ଆର୍ ତାର୍ ଲାଇଫ୍ ପୁରାପୁରି ଝଣ୍ଡ ଚାଲୁଥିସି। ଯେନ୍ଟା କି ମୋର୍। ରାସ୍ତା ଭଟକୁଛ, ଷ୍ଟୋରି କେ ଚାଲ। ଠିକ୍ ଅଛେ, ଠିକ୍ ଅଛେ। ଦିନେ ଏନ୍ତି ହେସି ଯେ ଭଗବାନ ସାଙ୍ଗେ ଭେଟ୍ ପଡ଼ସନ୍। ଭଗବାନ ତାହାକେ ଗୁଟେ ସପ୍ତାହ ଲାଗି ଭଗବାନ ବନାବାର୍ ଲାଗି ଅଫର୍ ଦେସି। ହେତ୍କେ ସେ ଏକ୍ସେପ୍ଟ କରସି, ଯେନ୍ ଭି କର୍ତା ମୁଇଁ ଭି କରତି ହୋ, ହେଟା ଗୁଟେ କେତେ ବଡ଼ କଥା ଯେ। ହେତ୍କେ ଗୁଟେ ସପ୍ତାହରେ କାଁ କାଣା କରସି ଯେ ଇ ଫିଲ୍ମରେ ଦେଖାଯାଇଛେ। ଫିଲ୍ମ ହଉଛେ କମେଡି ଏଣ୍ଟରଟେନିଂ। ନମ୍ବର 2 ମୁଭି ହେଲା ଲାୟାର ଲାୟାର। ସମ୍ବଲପୁରୀ ଥି ଠକୁଛେ ହୋ। ଇ ମୁଭି ଦେଖବା ଆଗରୁ ଇ ମୁଭିର ଛୋଟିଆ କ୍ଲିପଟେ ଦେଖି ପକ। हाय। हाय। यहाँ नई आई हो? हाँ, मंडे को ही शिफ्ट हुई हूँ। ओह, अच्छा लग रहा है यहाँ पर? यहाँ सभी लोग बहुत प्यारे हैं। होंगे ही, तुम्हारे बहुत बड़े जो हैं। समझ रहे हो? मतलब, तुम्हारा सामान बहुत भारी है। मतलब, मैं देखना चाहता हूँ। हाँ। मैं समझ रहे हो? रहा नहीं जाता। ଏଟା ଗୁଟେ ଫ୍ୟାଣ୍ଟେସି କମେଡି ମୁଭି ଛେ। ଇଥି ଲିଡ୍ ରୋଲ୍ କରିଛନ୍ ଜିମ୍ କେରି। ଇ ଫିଲ୍ମ ଥି ଲୟର ରୋଲ୍ କରିଛେ। ଠକି ଭଣି କରି ଖୁବ୍ ସକ୍ସେସ୍ ହେଇଛେ। ଦିନେ ସେ ପ୍ରୋବ୍ଲେମରେ ପଡ଼ି ଯାଏସି। ତାର୍ ପିଲା ମ୍ୟାକ୍ସ କେ ଗାଁନ ନେଇ ମାରବ ବୋଲି କରି ୱିଶ ମାଗସି, ଯେନ୍ଟା କି ସତ୍ ହେଇଯାଏସି। ତାପରେ କାଣା ଅଛେ ଯେ ଇ ଫିଲ୍ମ ଥି ଦେଖାଯାଇଛେ। ଇ ଫିଲ୍ମର ରିମେକ୍ ହଉଛେ ଆମର୍ କ୍ୟୁଁକି ମୈଁ ଝୁଠ ନହିଁ ବୋଲତା ଗୋବିନ୍ଦାର। ତ ସେକେଣ୍ଡ ଫିଲ୍ମ ହେଲା ଗଡ୍ ତୁସି ଗ୍ରେଟ୍ ହୋ। ଇଟା ବି ରିମେକ୍ ହେଇଛେ ଜିମ୍ କେରିର ସଲମାନ ଖାନଟା। ଆଜିର୍ ଲାଗି ଏତ୍କି, ଆରୁ ଇଥିରେ ଜ୍ୟାଦା ଆର୍ କିଛି ଦେଖି ନି ପାରେ। ଭିଡ଼ିଓ ପସନ୍ଦ ଲାଗଲା ଲାଇକ୍ କରବେ, ଆର୍ ଭିଡ଼ିଓ ପସନ୍ଦ ନି ଲାଗଲା ବେଲେ ଡିସଲାଇକ୍ ମାରବେ, ଆର୍ କମେଣ୍ଟ କରବାଟା ନି ଛାଡ଼ବେ।